Anuttaro purisadammasārathi satthā devamanussānaṃ buddho bhagavā. သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena 1500 ကိလေသာတို့ ဝါသနာတလီအထုံငွေ့များ မငွေ့မရိပ်ဝင်းဝင်းဖိတ်သို့ ရွှေစိတ်ပြန်သင်းလွန်သန့်ရှင်း၍ မင်းမင်းပြည်သူကြည်ဖြူကောရော အလိုတော်မှန်ပူဇော်ကိုခံယူတော်မူထိုက်သောဤအကြောင်းကြောင့်လီ။ Arahaṃ အရဟံဟူသောဂုဏ်တော်ကြီးဖြင့် အန်ချီ၍မကုန်ဗြဟ္မာဘုံတိုင်အောင် ပြန့်လှိုင်ကျော်ကြားထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena သဗ္ဗညံအားစွမ်းပကားဖြင့် မြာသင်္ခါရဝိကာရနှင့် လက္ခဏာပညတ်နိဗ္ဗာန်တဟု ငါးရက်သိရန်ညီအရန်ကို ဖောက်ပြန်မရှိကိုယ်တော်တိုင်သိတော်မူတတ်သောဤအကြောင်းကြောင့်လီ။ Sammāsambuddho သမ္မာသမ္ဗုဒ္ဓဟူသောဂုဏ်တော်ကြီးဖြင့် အန်ချီ၍မကုန်ဗြဟ္မာဘုံတိုင်အောင် ပြန့်လှိုင်ကျော်ကြားထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena သုံးပါးရှစ်ပါးနှစ်မျိုးအားဖြင့် ဟောထားပညာဉာဏ်ဝိဇ္ဇာသည် နိဗ္ဗာန်ထံမြတ်ရပ်သို့ ဆိုက်ကပ်ရန်ဖြင့်အမှန်သင့်သည် အကျင့်စရဏ 15 ဝါနှင့်တကွ ဥသုံးပြည့်စုံတော်မူသောဤအကြောင်းကြောင့်လီ။ ဝိဇ္ဇာစရဏသမ္ပန္နော ဝိဇ္ဇာစရဏသမ္ပန္နဟူသောဂုဏ်တော်ကြီးဖြင့် အန်ချီ၍မကုန်ဗြဟ္မာဘုံတိုင်အောင် ပြန့်လှိုင်ကျော်ကြားထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena ဒီပင်ကရာထွတ်ချသနင်း ခြေတော်ရင်းမာမန်ကင်း သီရိဗောဓိမန္တိုင် ခံဝါပိုင်အောင်ဆယ်ခိုင်ပါရမီစုံပြည့်ညီလျက် သုံးလီဘဝများသတ္တ၏ သုခစီးပွားခြင်းသောအဖြင့် မိုင်မာယူမိစ္ဆာဟူက ဆံမြူတစိမကပ်ညီပဲ တတိသမဇင်မပြတ်ရှင်လျက် သဗ္ဗညံတော်ရကြောင်းလျော်၍ ကြွတော်မူခဲ့သောဤအကြောင်းကြောင့်လီ။ သုဂတော သုဂရဟူသောဂုဏ်တော်ကြီးဖြင့် အန်ချီ၍မကုန်ဗြဟ္မာဘုံတိုင်အောင် ပြန့်လှိုင်ကျော်ကြားထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena သတ္တောကသသင်္ခါရဟု လောကသုံးဘုံအလုံးစုံကို အာရုံထင်စွာပိုင်းခြားကာဖြင့် ကောင်းစွာဂုဏ်ဆင်းသိမြင်တော်မူသောဤအကြောင်းကြောင့်လီ။ လောကဝိတု လောကဝိတုဟူသောဂုဏ်တော်ကြီးဖြင့် အန်ချီ၍မကုန်ဗြဟ္မာဘုံတိုင်အောင် ပြန့်လှိုင်ကျော်ကြားထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင်ရှင်တော်မြတ်ဘုရားသည် Itipi iminā sakkāraṇena ဆုံးမသင့်ရန်သတ္တဝါမှန်သော ခြောက်တန်လျှင်ခြောက်မြောက်တန်မြောက်၍ အောက်အောက်ထက်ကုံစင်စင်ဆုံးဖို့ ဖုံဖုံသင်ပေးအစဉ်ပေးလျက် ယဉ်ကျေးလျောက်သွေးဆောင်ဆုံးမတော်မူတတ်သောဤအကြောင်းကြောင့်လီ။ အနုတ္တရောပုရိသဓမ္မသာရထီ အနုတ္တရောပုရိသဓမ္မသာရထီဟူသောဂုဏ်တော်ကြီးဖြင့် အံချီ၍ မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြားကာ ထင်ရှားတော်မူပါပေသည်တကား။ သော bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena သတ္တဝါ ဟောကုန်သယ်ကျော်သည် ဖောင်းလွန်ငယ်သား နောက်ပါများကို ယေ စ ဘေး ခ ခန္ဓာရမှာ ခေမ မြေငူ ထုတ်ကယ်ယူသို့ ထိုထုတစည်း ခဲယဉ်းပေသည် ဇာတိ ဇရာ မရဏဟု ကန္တာရကျမ်း ခရီးလမ်းမှာ ရွှေနန်းမြေငူ ပြည်နေဖို့သို့ နတ်လူဗြဟ္မာသတ္တဝါကို ကောင်းစွာဆောင်ယူ ကယ်တင်တော်မူတတ်သော ဤအကြောင်းကြောင့်လီ။ Tatthā devamanussānaṃ သတ္ထာ ဒေဝမနုဿာနဟူသော ဂုဏ်တော်ကြီးဖြင့် အံချီ၍ မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ သော bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena ဒုက္ခသမုဒယ និရောဓ နှင့် မဂ္ဂမည်သာ လေးသစ္စာကို ဦးစွာပိုင်ပိုင် သိမြင်နိုင်၍ သုံးဆိုင်ဝေနေများ ဘုံခြေကို မသွေအတူ သိစေတော်မူနိုင်သော ဤအကြောင်းကြောင့်လီ။ ဗုဒ္ဓော ဗုဒ္ဓဟူသော ဂုဏ်တော်ကြီးဖြင့် အံချီ၍ မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ သော bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena အနုမြူသဖွယ် ပျောက်ကွယ်သိမ်မွေ့ မမြင်တွေ့အောင် ရုပ်ဆောင်ဖန်ဆင်းနိုင်သော အဏိမာဘုန်းတော် စိတ်၏အလား ကောင်းကင်ဖျား၌ ပေါ်ပါလျင် မြန်ဆန်ပျံကြွသွားနိုင်သော လင်္ဂိမာဘုန်းတော် ကိုယ်တော်သန္တန် ပုံအံတိုင်းညာ မနိုင်အားဘူး ကြီးမားလေအောင် ရုပ်ဆောင်ဖန်ဆင်းနိုင်သော မဟိမဟာဘုန်းတော် စိတကွယ်ကာမရှိပါဘဲ လိုရာတိုင်းပေါက် တခဏလောက်ဖြင့် ကြွရောက်နိုင်သော ပတ္တိဘုန်းတော် အဆင့်အတန်တန် ဘုံသဏ္ဍာန်ကို စီမံဖန်တီး တခဏတည်းဖြင့် ပြီးစီးနိုင်သော ပါကမ္မဘုန်းတော် ကိုယ်တော်မြတ်၏စိတ်ဓာတ်တော်မှာ စ၍မကြွင်း လူနတ်မင်းကို ပိုင်နှင့်အုပ်စိုးလွှမ်းမိုးနိုင်သော ဣတိတဘုန်းတော် သမ္မာပဿဘိညာဉ်ကို ဝင်စံလိုက တခဏချင်းပိုင် ဝင်စားနိုင်သော ဝတိတဘုန်းတော် ကိစ္စတခု ပြုစုတုန်းပင် ပြီးဆုံးခြင်းသော စောလျင်မသွေ ပြီးဆုံးစေနိုင်သော ယထာကာမဝတိကဘုန်းတော် ရှစ်ဘုံအပြားဤသောအဖြစ် ထင်ရှားလေပြီ ဣတရိယဘုန်းတော် ကိလေသာရန် ပယ်ဖြတ်လမ်းဖို့ ကိလေသာရန် ပယ်ဖြတ်လမ်းဖို့ နိဗ္ဗာန်ဖိုးမှ ကိုးချက်အပြား လောကုတ္တရာတရားတည်းဟူသော ဓမ္မဘုန်းတော် ဟုတ်တိုင်းမှန်စွာ ဖြစ်ပေါ်လာ၍ ကမ္ဘာတိုက်ပေါင်း သောင်းလောကရ ပဲ့တင်ထမြ နှံ့စပ်သတင်ကျော်စောခြင်းဟူသော ရသဘုန်းတော် ရွှေမျက်နှာတော် လက်ခြေတော်မှာ စ၍မကြွင်း ပင်လုံးဝင်သည် ပန်းမင်းအနေ ကျက်သရေမင်္ဂလာ စုဝေးကာဖြင့် လွန်စွာတင့်တယ် သပ္ပတော်မူသော သီရိဘုန်းတော် အလိုတော်အတိုင်း တောင့်တတိုင်းပေ မစွမ်းမတွ ပြီးစီးရသည့် ကာမဘုန်းတော် တလောကလုံး ညိုယုံကိုးစား အားထားဖို့ရာ လွန်စွာကြိုးကုပ်အားထုတ်တော်မူသော ပယတ္တဘုန်းတော် ဤခြောက်ဖော်ဂုဏ် ဘုန်းတော်ဟုတ်နှင့် ပြည့်စုံတော်မူသော ဤအကြောင်းကြောင့်လီ။ ဘဂဝါ ဘဂဝါဟူသော ဂုဏ်တော်ကြီးဖြင့် အံချီ၍ မကုန် ဗြဟ္မာဘုံတိုင်အောင် ပြတ်လှိုင်ကျော်ကြား ထင်ရှားတော်မူပါပေသည်တကား။ Evaṃ နဝ ဤ ခုနေ၏ lokamhi ကိတ္တိဗျာပိတံ ātulaṃ dhammayāsānaṃ vandāmi tīhi sādaraṃ. Evaṃ နဝ ဤ ခုနေ၏ lokamhi ကိတ္တိဗျာပိတံ ātulaṃ dhammayāsānaṃ vandāmi tīhi sādaraṃ. Evaṃ နဝ ဤ ခုနေ၏ ဤ အရဟတာ အစလာသည့် ကိုးဖြာသော ဂုဏ်တော်တို့ဖြင့် lokamhi ဘဝဆုံးအောင် ဘုံသုံးဆောင်၌ ကိတ္တိဗျာပိတံ သိပ်သိပ်တုံးခပ် ပဲ့တင်ထမ်းမျှ နှံ့စပ်ကျော်စောတော်မူထသော ātulaṃ သီလခေါင်နှင့် သမာဓိနှင့် ကြီးပြီး သင်္ညာလွန်ကဲသာ၍ ပြိုင်လာနိုင်သူ အတူလီရှိတော်မမူထသော dhammayāsānaṃ သုံးပေါင်းမကိုက် သုံးထိုက်သရဖူ သုံးလူသင်္ချေ ဓမ္မရစ်ထွတ်ထား ရှင်တော်မြတ်ဘုရားကို tīhi လက်အုပ်အင်္စလီ နှုတ်သန့်ရှင်း၍ ရွှင်ကြည်မနော သုံးပါသော ဒွါရတို့ဖြင့် sādaraṃ လေးမြတ်ကြည်ညိုရိုသေခြင်းရှိသည်ဖြစ်၍ vandāmi ဂုဏ်တော်ထုံးမွန်း ဘုံတော်မှန်လျက် ချီးမွမ်းထောမနာ ပနာညွတ်ကြိုး လက်ဆုံးမူ၍ ရှိခိုးကြောပါ၏ဘုရား။ Sammāsanthayaraṇāgehi devasanghesu desakaṃ anantanāyapaṭṭhānaṃ buddhaṃ vandāma ādaraṃ. Yaraṇāgehi စတုတ္ထသတ္တဌာနတွင် ခေါ်ရွှေကျောင်းတော်၌ sammāsantaṃ အဘိဓမ္မာခုနှစ်ကျမ်း လွန်တင်ဆန်းသည့် ရွှေကျောင်းတော်မြတ်ကို သဗ္ဗညုတဗုဒ္ဓတတ်ဖြင့် ခုနှစ်ရက်ပတ်လုံး မပြတ်သုံးသပ်တော်မူပါပေတတ်သော ဒေဝသံဃေ မယ်တော်မိနတ်သား အမှုထား၍ ခစားရောက်လာသော စကဝါမ နတ်ဗြဟ္မာပေါင်း သူတော်ကောင်းတို့ကို အနန္တနယပဋ္ဌာနံ အဘိဓမ္မာခုနှစ်ကျမ်း အဝင်ပါ မဟာပကရဏတွင်ခေါ် အနန္တနယပဋ္ဌာန်းကျမ်းတော်ကြီးကို သုရေသကံ နတ်တို့နေရာ ဝဋ္ဌိသမ ပန္တုကဗလာများ ကျောက်ဖျာ၌ ဝါတွင်းသုံးလခါသမယ ဝေမြွားထုတ်ဖော်ဟောကြားတော်မူပါပေတတ်သော ဗုဒ္ဓံ သဗ္ဗညုတဂုဏ် ကိုယ်လုံးခြုံသည့် လုံးစုံသတ္တဝါ နတ်ဗြဟ္မာပေါင်းတို့ထက် တူဘက်ပြိုင်ကင်း တရားမင်းဖြစ်တော်မူသော မြတ်စွာဘုရားကို မယံ တရားဟောတရားနာဖြစ်ကြကုန်သော တပည့်တော်တို့သည် အာဒရံ ကာယဝစီ မနတိသုံးရပ်တို့ဖြင့် မပြတ်အစဉ် အလွန်ကြည်လင်ရိုသေစွာ ဝန္ဒာမ သာသနာတော်အရှိခန့်၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန်ကြည်နူး၍ ရှိခိုးဖူးမြော်လိုက်ကြပါကုန်၏ အရှင်ဘုရား။ Sabbānaraṃ sakavāḷaparamparāṃ, yā vijjācaraṇasaṃvijjā dhammaṃ vandāma ādaraṃ. စကဝါဠပရံပရံ လေးကျွန်းတစ်မြစ်မို့ ဥရဝေါခေါ်ညာ အဆုံးပိုင်းခြားမရှိ တိသဟတိမဟာသဟတိ လောကဓာတ်ကြီးနှင့်တကွ စကြဝဠာဆင့်ဆင့်တိုင်အောင် Sabbānaraṃ ညိုရွှေနီဖြူ မောင်းမူတဲ့ချက် ပြိုပြိုပြက်ပြက် တလက်လက်သော ရောင်ခြည်တော်တို့၏ ပျော်မြူးတတ်သက်အောင် နရက်နှင့် ထက်ဖွယ်မက စတာကာသာ ဆုံးစားမရှိအောင် ပြေးသွားခြင်းရှိ၍ ယာဝိဇ္ဇာတဏသံဝိဇ္ဇံ ပဋ္ဌာန်းဒေသနာဟောသည်ခါမှ ယနေ့ကျအောင် မူလပဂတိ ထင်ရှားရှိပေထသော ဓမ္မံ မဟာပဋ္ဌာန်းလွန်ထူးဆန်းသည် အံခမံဘွယ်မဆုံး မြတ်ဗုဒ္ဓ၏ဒေသနာတော်အားလုံးကို မယံ တရားဟောတရားနာဖြစ်ကြကုန်သော တပည့်တော်တို့သည် Atthadaṃ ကာယ ဝစီ မနစီ သုံးရပ်တို့ဖြင့် မပြတ် အစဉ် အလွန် ကြည်လင် ရိုသေစွာ vandāma သာသနာတော် အရှေ့ခံ ၍ တည်တံ့ စေရန် မြတ်ဓိဋ္ဌာန်ဖြင့် အဖန်ဖန် ကြည်နူး၍ ရှိခိုး ဖူးမြော် လိုက်ကြပါကုန်၏ အရှင်ဘုရား။ Sārīputta mahātheraṃ santanāriññādiṭṭhakaṃ theradiṭṭhesuvasentāṃ saṅghaṃ vandāma ādaraṃ. Santanāriññādiṭṭhakaṃ အနော်တ အိုင် တကျော် စန္တကူတော် ၌ ဟောမြတ်တော်မူသမျှ မြတ်ဗုဒ္ဓ၏ အဘိဓမ္မာ ခုနစ်ကျမ်း မြတ်ပဋ္ဌာန်းကို ဆန်းဆန်းပြားပြား အကျဉ်းအားဖြင့် သင်ကြား နာယူတည်နေတော်မူသော ထည်ရသိတ်သေ လင်းနို့သား 500 ဖြစ်သော အခါ၌ မြတ်စွာဘုရား ကဿပ၏ သာဝက နှစ်ဦး ဟောမြတ်ပြုသည့် ဆန္ဒုပိဓမ္မာ ဒေသနာတော်ကို ကြည်နူးစွာဖြင့် နာရသည့်အကျိုး အမျိုးမျိုး၏ ကောင်းကျိုးဆင့်ဆင့် မြင့်ထက်မြင့်၍ ရှင်မင်း သာသနာကျုံးသည့် ခါဝေ သာရိပုတ္တ ပညာသခင် ဧတဒတ်ရှင်၏ တပည့် 500 ဖြစ်ကြသော ရဟန်းတော်တို့ကို သုဝစေတံ မကျဉ်းမကျဲ အလယ်အလတ်ဖြင့် မပြတ်ဆက်ခါ သင်ကြား ပို့ချပေးတော်မူသော သာရိပုတ္တ မဟာထေရံ ဟိုရှေးချိန်မှ ယနေ့ကျအောင် ဗုဒ္ဓဗိဓမ္မာ ဒေသနာတော်ကို သင်ရန်လွယ်မူ နည်းသစ်ပြုတော်မူသော သာရိပုတ္တ မည်ခေါ် မြတ်ထေးကျော်နှင့်တကွ ဖြစ်သော သံဃံ ပရမသံဃာ မြတ်ရိယနှင့် သမုဒိတွင်ခေါ် သံဃာတော်များအပေါင်း အရှင်ကောင်းတွေကို မယံ တရားဟော တရားနာ ဖြစ်ကြကုန်သော တပည့်တော်တို့သည် ādaraṃ ကာယ ဝစီ မနစီ သုံးရပ်တို့ဖြင့် မပြတ်အစဉ် အလွန်ကြည်လင် ရိုသေစွာ vandāma သာသနာတော် အရှေ့ခံ၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန် ကြည်နူး၍ ရှိခိုး ဖူးမြော်လိုက်ကြပါကုန်၏ အရှင်ဘုရား။ Anekajātisaṃsāraṃ sandhāvissaṃ anibbisaṃ gahakāraṃ gavesanto dukkhā jāti punappunaṃ. Gahakārakadiṭṭhosi puna gehaṃ na gahasi. Sabbadeva sukhapakkhā gahakūṭaṃ visaṅkhataṃ. Visaṅkhārakataṃ cittaṃ taṇhānaṃ khayamissakā. Anekajātisaṃsāraṃ sandhāvissaṃ anibbisaṃ gahakāraṃ gavesanto dukkhā jāti punappunaṃ. Gahakārakadiṭṭhosi puna gehaṃ na gahasi. Sabbadeva sukhapakkhā gahakūṭaṃ visaṅkhataṃ. Visaṅkhārakataṃ cittaṃ taṇhānaṃ khayamissakā. Anekajātisaṃsāraṃ sandhāvissaṃ anibbisaṃ gahakāraṃ gavesanto dukkhā jāti punappunaṃ. Gahakārakadiṭṭhosi puna gehaṃ na gahasi. Sabbadeva sukhapakkhā gahakūṭaṃ visaṅkhataṃ. Visaṅkhārakataṃ cittaṃ taṇhānaṃ khayamissakā. Avijjāpaccayā saṅkhārā, saṅkhārapaccayā viññāṇaṃ, viññāṇapaccayā nāmarūpaṃ, nāmarūpapaccayā saḷāyatanaṃ, saḷāyatanapaccayā phasso, phassapaccayā vedanā, vedanāpaccayā taṇhā, taṇhāpaccayā upādānaṃ, upādānapaccayā bhavo, bhavapaccayā jāti, jātipaccayā jarāmaraṇaṃ sokaparidevadukkhadomanassupāyāsā sambhavanti. Evametassa kevalassa dukkhakkhandhassa samudayo hoti. Avijjāya dveva asesavirāganirodhā saṅkhāranirodho, saṅkhāranirodhā viññāṇanirodho, viññāṇanirodhā nāmarūpanirodho, nāmarūpanirodhā saḷāyatananirodho, Kālāyatana-nirodhā phassanirodho, phassa-nirodhā vedanānirodho, vedanānirodhā taṇhānirodho, taṇhānirodhā upādānanirodho, upādānanirodhā bhavanirodho, bhavanirodhā jātinirodho, jātinirodhā jarāmaraṇaṃ sokaparidevadukkhadomanassupāyāsā nirujjhanti. Evametassa kevalassa dukkhakkhandhassa nirodho hoti. Yadā have pātubhunti dhammā ātāpino cāyato brāhmaṇassa tassa kiṅkā vāpayanti sabbā yato pajānāti sahetu dhammaṃ. Yadā have pātubhunti dhammā ātāpino cāyato brāhmaṇassa atthassa kiṅkā vāpayanti sabbā yato khayaṃ paccayānaṃ aveti. Yadā have pātubhunti dhammā ātāpino cāyato brāhmaṇassa virūpayaṃ tiṭṭhati mārasenaṃ suriyo va obhāsayamantalikkhaṃ. Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, sahajātapaccayo, aññamaññapaccayo, nissayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayoti. Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. အနန္တစကြာဝဠာ နန္ဒနတ်ဗြဟ္မာတို့ ဘေးရန်ခပ်သိမ်းငြိမ်းကြပါစေ။ ဒေါသခပ်သိမ်းငြိမ်းကြပါစေ။ ဆင်းရဲခပ်သိမ်းငြိမ်းကြပါစေ။ နှလုံးစိတ်ဝမ်းအေးချမ်းကြပါစေ။ အနန္တစကြာဝဠာ အနန္တသတ္တဝါတို့ ဘေးရန်ခပ်သိမ်းငြိမ်းကြပါစေ။ ဒေါသခပ်သိမ်းငြိမ်းကြပါစေ။ ဆင်းရဲခပ်သိမ်းငြိမ်းကြပါစေ။ နှလုံးစိတ်ဝမ်းအေးချမ်းကြပါစေ။ တနင်္ဂနွေဂြိုဟ်မင်းနှင့်တကွ တနင်္ဂနွေသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ။ ဒေါသခပ်သိမ်းငြိမ်းကြပါစေ။ ဆင်းရဲခပ်သိမ်းငြိမ်းကြပါစေ။ နှလုံးစိတ်ဝမ်းအေးချမ်းကြပါစေ။ တနင်္ဂနွေဂြိုဟ်မင်းနှင့်တကွ တနင်္ဂနွေသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍ ကမ္ဘာသူကမ္ဘာသားတို့အား အစဉ်ထာဝရ ချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ တနင်္လာဂြိုဟ်မင်းနှင့်တကွ တနင်္လာသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ။ ဒေါသခပ်သိမ်းငြိမ်းကြပါစေ။ ဆင်းရဲခပ်သိမ်းငြိမ်းကြပါစေ။ နှလုံးစိတ်ဝမ်းအေးချမ်းကြပါစေ။ တနင်္လာဂြိုဟ်မင်းနှင့်တကွ တနင်္လာသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍ ကမ္ဘာသူကမ္ဘာသားတို့အား အစဉ်ထာဝရ ချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ နေမင်းလမင်းနှစ်ပါးတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍ ကမ္ဘာသူကမ္ဘာသားတို့အား အစဉ်ထာဝရ ချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ အင်္ဂါဂြိုဟ်မင်းနှင့်တကွ အင်္ဂါသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ။ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ အင်္ဂါဂြိုဟ်မင်းနှင့်တကွ အင်္ဂါသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ ဗုဒ္ဓဟူးဂြိုဟ်မင်းနှင့်တကွ ဗုဒ္ဓဟူးသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ ဗုဒ္ဓဟူးဂြိုဟ်မင်းနှင့်တကွ ဗုဒ္ဓဟူးသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ စနေဂြိုဟ်မင်းနှင့်တကွ စနေသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ စနေဂြိုဟ်မင်းနှင့်တကွ စနေသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ ကြာသပတေးဂြိုဟ်မင်းနှင့်တကွ ကြာသပတေးသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ ကြာသပတေးဂြိုဟ်မင်းနှင့်တကွ ကြာသပတေးသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ ရာဟုဂြိုဟ်မင်းနှင့်တကွ ရာဟုသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ ရာဟုဂြိုဟ်မင်းနှင့်တကွ ရာဟုသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ သောကြာဂြိုဟ်မင်းနှင့်တကွ သောကြာသားသမီးပေါင်း သူတော်ကောင်းတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ သောကြာဂြိုဟ်မင်းနှင့်တကွ သောကြာသားသမီးပေါင်း သူတော်ကောင်းတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ ကိုယ်စောင့်နတ်၊ အိမ်စောင့်နတ်၊ ကျောင်းစောင့်နတ်၊ စေတီစောင့်နတ်၊ ရပ်ကွက်စောင့်နတ်၊ မြို့စောင့်နတ်နှင့် မိဆိုင်ဖဆိုင် လောကပါလ သိကြားဗြဟ္မာ ဝိဇ္ဇာဇော်ဂျီ တပတိနှင့် နဂါးဂဠုန် ကုန်းဘောင် ယက္ခ ဂန္ဓဗ္ဗတို့ ဘေးရန်ခပ်သိမ်းငြိမ်းကြပါစေ၊ ဒေါသခပ်သိမ်းငြိမ်းကြပါစေ၊ ဆင်းရဲခပ်သိမ်းငြိမ်းကြပါစေ၊ နှလုံးစိတ်ဝမ်းအေးချမ်းကြပါစေ။ ကိုယ်စောင့်နတ်၊ အိမ်စောင့်နတ်၊ ကျောင်းစောင့်နတ်၊ စေတီစောင့်နတ်၊ ရပ်ကွက်စောင့်နတ်၊ မြို့စောင့်နတ်နှင့် မိဆိုင်ဖဆိုင် လောကပါလ သိကြားဗြဟ္မာ ဝိဇ္ဇာဇော်ဂျီ တပတိနှင့် နဂါးဂဠုန် ကုန်းဘောင် ယက္ခ ဂန္ဓဗ္ဗတို့သည် ကမ္ဘာသူကမ္ဘာသားတို့၏ ကောင်းကျိုးချမ်းသာခြင်းကိုသာ အစဉ်လိုလားကြသည်ဖြစ်၍၊ ကမ္ဘာသူကမ္ဘာသားတို့အား အစဉ်ထာဝရချစ်ခင်ခြင်း ကြင်နာခြင်းရှိကြပါစေကုန်သတည်း။ Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, sahajātapaccayo, aññamaññapaccayo, niccayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayoti. Hetupaccayoti hetuhetusampayuttakānaṃ dhammānaṃ taṃsamuṭṭhānānañca rūpānaṃ hetupaccayena paccayo. Ārammaṇapaccayo hoti. Rūpāyatanaṃ cakkhuviññāṇaṃ dhātuyā taṃsampayuttakānañca dhammānaṃ ārammaṇapaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ ārammaṇapaccayena paccayo. Sabbe dhammā manoviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Yaṃ yaṃ dhammaṃ ārabbha ye ye dhammā uppajjanti cittacetasikadhammā, te te dhammā tesaṃ tesaṃ dhammānaṃ ārammaṇapaccayena paccayo. Adhipatipaccayoti. Chandādhipati chandasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Vīriyādhipati vīriyasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Cittādhipati cittasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Vīmaṃsādhipati vīmaṃsasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Yaṃ yaṃ dhammaṃ garuṃ katvā ye ye dhammā uppajjanti cittacetasikadhammā, te te dhammā tesaṃ tesaṃ dhammānaṃ adhipatipaccayena paccayo. Yaṃ yaṃ dhammaṃ garuṃ katvā ye ye dhammā uppajjanti cittacetasikadhammā, te te dhammā tesaṃ tesaṃ dhammānaṃ adhipatipaccayena paccayo. Anantarapaccayoti. Cakkhuviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Sotaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Ghānaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Jivhāviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Kāyaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo. Purimā purimā kusalā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo. Purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo. Purimā purimā kusalā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo. Purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ anantarapaccayena paccayo. Purimā purimā akusalā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo. Purimā purimā abyākatā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo. Purimā purimā abyākatā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo. Purimā purimābhyāgatā dhammā. Pacchimānaṃ pacchimānaṃ akusalānaṃ dhammānaṃ anantarapaccayena paccayo. Yesaṃ yesaṃ dhammānaṃ anantarā ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ anantarapaccayena paccayo. Samanantarapaccayoti. Cakkhuviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Sotaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Ghānaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Jivhāviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Kāyaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Purimā purimā kusalā dhammā. Pacchimānaṃ pacchimānaṃ kusalānaṃ dhammānaṃ samanantarapaccayena paccayo. Purimā purimā kusalā dhammā. Pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimā purimā akusalā dhammā. Pacchimānaṃ pacchimānaṃ akusalānaṃ dhammānaṃ samanantarapaccayena paccayo. Purimā purimā akusalā dhammā. Pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ kusalānaṃ dhammānaṃ samanantarapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ akusalānaṃ dhammānaṃ samanantarapaccayena paccayo. Yesaṃ yesaṃ dhammānaṃ samanantarā ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ samanantarapaccayena paccayo. Sahajātapaccayoti. Cattāro khandhā arūpino aññamaññaṃ sahajātapaccayena paccayo. Cattāro mahābhūtā aññamaññaṃ sahajātapaccayena paccayo. Okkantikkhaṇe nāmarūpaṃ aññamaññaṃ sahajātapaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ sahajātapaccayena paccayo. Mahābhūtā upādarūpānaṃ sahajātapaccayena paccayo. Rūpino dhammā arūpīnaṃ dhammānaṃ kiñci kāle sahajātapaccayena paccayo. Kiñci kāle na sahajātapaccayena paccayo. Aññamaññapaccayoti. Cattāro khandhā arūpino aññamaññapaccayena paccayo. Cattāro mahābhūtā aññamaññapaccayena paccayo. Okkantikkhaṇe nāmarūpaṃ aññamaññapaccayena paccayo. Nissayapaccayoti. Cattāro khandhā arūpino aññamaññaṃ nissayapaccayena paccayo. Cattāro mahābhūtā aññamaññaṃ nissayapaccayena paccayo. Okkantikkhaṇe nāmarūpaṃ aññamaññaṃ nissayapaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ nissayapaccayena paccayo. Mahābhūtā upādarūpānaṃ nissayapaccayena paccayo. cakkhāyatanaṃ cakkhuviññāṇadhātuyā taṃ sampayuttakaṇṇañca dhammānaṃ nicayapaccayena paccayo. Sotāyatanaṃ sotaviññāṇadhātuyā taṃ sampayuttakaṇṇañca dhammānaṃ nicayapaccayena paccayo. Ghānāyatanaṃ ghānaviññāṇadhātuyā taṃ sampayuttakaṇṇañca dhammānaṃ nicayapaccayena paccayo. Jivhāyatanaṃ jivhāviññāṇadhātuyā taṃ sampayuttakaṇṇañca dhammānaṃ nicayapaccayena paccayo. Kāyāyatanaṃ kāyaviññāṇadhātuyā taṃ sampayuttakaṇṇañca dhammānaṃ nicayapaccayena paccayo. Yaṃ rūpaṃ nissāya manodhātu ca manoviññāṇadhātu ca vattanti, taṃ rūpaṃ manodhātuyā ca manoviññāṇadhātuyā ca taṃ sampayuttakaṇṇañca dhammānaṃ nicayapaccayena paccayo. Upanissayapacayoti. Purimā purimā kusalā dhammā. Pacchimānaṃ pacchimānaṃ kusalānaṃ dhammānaṃ upanissayapaccayena paccayo. Purimā purimā kusalā dhammā. Pacchimānaṃ pacchimānaṃ akusalānaṃ dhammānaṃ kesañci upanissayapaccayena paccayo. Purimā purimā kusalā dhammā. Pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā akusalā dhammā. Pacchimānaṃ pacchimānaṃ akusalānaṃ dhammānaṃ upanissayapaccayena paccayo. Purimā purimā akusalā dhammā. Pacchimānaṃ pacchimānaṃ kusalānaṃ dhammānaṃ kesañci upanissayapaccayena paccayo. Purimā purimā akusalā dhammā. Pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ kusalānaṃ dhammānaṃ upanissayapaccayena paccayo. Purimā purimā abyākatā dhammā. Pacchimānaṃ pacchimānaṃ akusalānaṃ dhammānaṃ upanissayapaccayena paccayo. Utubhojanampi upanissayapaccayena paccayo. Puggalopi upanissayapaccayena paccayo. Senāsanampi upanissayapaccayena paccayo. Uddissapaccayoti. Cakkhāyatanaṃ cakkhuviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Sotāyatanaṃ sotaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Ghānāyatanaṃ ghānaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Jivhāyatanaṃ jivhāviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Kāyāyatanaṃ kāyaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Rūpāyatanaṃ cakkhuviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Saddāyatanaṃ sotaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Gandhāyatanaṃ ghānaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Rasāyatanaṃ jivhāviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃ sampayuttakānañca dhammānaṃ purejātapaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃ sampayuttakānañca dhammānaṃ purejātapaccayena paccayo. Yaṃ rūpaṃ nissāya manodhātu ca manoviññāṇadhātu ca vattanti, taṃ rūpaṃ manodhātuyā taṃ sampayuttakānañca dhammānaṃ purejātapaccayena paccayo. Manoviññāṇadhātuyā taṃ sampayuttakānañca dhammānaṃ kiñci kāle purejātapaccayena paccayo, kiñci kāle na purejātapaccayena paccayo. Pacchājātapaccayoti. Passāsata cittasiddhātikā dhammā. Purejātassa imassa kāyassa passāsatapaccayena paccayo. Āsevanapaccayo hoti purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ āsevanapaccayena paccayo. Purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ āsevanapaccayena paccayo. Purimā purimā kileyābyākatā dhammā pacchimānaṃ pacchimānaṃ kileyābyākatānaṃ dhammānaṃ āsevanapaccayena paccayo. Kammapaccayo hoti kusalākusalaṃ kammaṃ vipākānaṃ khandhānaṃ katattā ca rūpānaṃ kammapaccayena paccayo. Cetanāsampayuttakānaṃ dhammānaṃ taṃsamuṭṭhānānañca rūpānaṃ kammapaccayena paccayo. Vipākapaccayo hoti vipākā cattāro khandhā arūpino aññamaññaṃ vipākapaccayena paccayo. Āhārapaccayo hoti kabaḷīkāro āhāro imassa kāyassa āhārapaccayena paccayo. Arūpino āhārasampayuttakānaṃ dhammānaṃ taṃsamuṭṭhānānañca rūpānaṃ āhārapaccayena paccayo. Indriyapaccayo hoti cakkhundriyaṃ cakkhuviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Sotindriyaṃ sotaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Ghānindriyaṃ ghānaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Jivhindriyaṃ jivhāviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Kāyindriyaṃ kāyaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Rūpajīvitindriyaṃ katattharūpānaṃ indriyapaccayena paccayo. Arūpino indriyasampayuttakānaṃ dhammānaṃ taṃsamuṭṭhānānañca rūpānaṃ indriyapaccayena paccayo. Arūpino indriyasampayuttakānaṃ dhammānaṃ taṃsamuṭṭhānānañca rūpānaṃ indriyapaccayena paccayo. Jhānapaccayo hoti jhānaṅgāni jhānasampayuttakānaṃ dhammānaṃ taṃsamuṭṭhānānañca rūpānaṃ jhānapaccayena paccayo. Maggapaccayo hoti maggaṅgāni maggasampayuttakānaṃ dhammānaṃ taṃsamuṭṭhānānañca rūpānaṃ maggapaccayena paccayo. Sampayuttapaccayo hoti cattāro khandhā arūpino aññamaññaṃ sampayuttapaccayena paccayo. Vippayuttapaccayo hoti rūpino dhammā arūpīnaṃ dhammānaṃ vippayuttapaccayena paccayo. Arūpino dhammā rūpīnaṃ dhammānaṃ vippayuttapaccayena paccayo. Atthipaccayo hoti cattāro khandhā arūpino aññamaññaṃ atthipaccayena paccayo. Cattāro mahābhūtā aññamaññaṃ atthipaccayena paccayo. Okkantikkhaṇe nāmarūpaṃ aññamaññaṃ atthipaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ atthipaccayena paccayo. Mahābhūtā upādārūpānaṃ atthipaccayena paccayo. Cakkhāyatanaṃ cakkhuviññāṇadhātuyā taṃsampayuttakānañca dhammānaṃ atthipaccayena paccayo. Sotāyatanaṃ sotaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Ghānāyatanaṃ ghānaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Jivhāyatanaṃ jivhāviññāṇadhātuyā taṃsampayuttakānañca dhammānaṃ atthipaccayena paccayo. Kāyāyatanaṃ kāyaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Rūpāyatanaṃ cakkhuviññāṇadhātuyā taṃsampayuttakānañca dhammānaṃ atthipaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ atthipaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ atthipaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ atthipaccayena paccayo. Yaṃ rūpaṃ nissāya manodhātu ca manoviññāṇadhātu ca vattanti, taṃ rūpaṃ manodhātuyā ca manoviññāṇadhātuyā ca taṃsampayuttakānañca dhammānaṃ atthipaccayena paccayo, natthipaccayoti. Samanantaraniruddhā cittacetasikā dhammā, paṭuppannānaṃ cittacetasikānaṃ dhammānaṃ natthipaccayena paccayo, vigatapaccayoti. Samanantaravigatā cittacetasikā dhammā, paṭuppannānaṃ cittacetasikānaṃ dhammānaṃ vigatapaccayena paccayo, vigatapaccayena paccayo, avigatapaccayoti. Cattāro khandhā arūpino aññamaññaṃ avigatapaccayena paccayo. Cattāro mahābhūtā aññamaññaṃ avigatapaccayena paccayo. Okkantikkhaṇe nāmarūpaṃ aññamaññaṃ avigatapaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ avigatapaccayena paccayo. Mahābhūtā uppādarūpānaṃ avigatapaccayena paccayo. Cakkhāyatanaṃ cakkhuviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Sotāyatanaṃ sotaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Ghānāyatanaṃ ghānaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Jivhāyatanaṃ jivhāviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Kāyāyatanaṃ kāyaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rūpāyatanaṃ cakkhuviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ avigatapaccayena paccayo. Yaṃ rūpaṃ nissāya manodhātu ca manoviññāṇadhātu ca vattanti, taṃ rūpaṃ manodhātuyā ca manoviññāṇadhātuyā ca taṃsampayuttakānañca dhammānaṃ avigatapaccayena paccayo, paccayaniddeso. Karaṇīyamatthakusalena yaṃ dassantaṃ padābhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi, tasā vā thāvarā vanavasesā, dīghā vā ye va mahantā, majjhimā rassakāṇukathūlā, diṭṭhā vā ye va adiṭṭhā, ye va dūre vasanti avidūre, bhūtā vā sambhavesī vā, sabbasattā bhavantu sukhitattā. Na paro paraṃ nikubbetha, nātimaññetha katthaci na kañci, byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu, mānasaṃ bhāvaye aparimāṇaṃ. Mettañca sabbalokasmiṃ, mānasaṃ bhāvaye aparimāṇaṃ, uddhaṃ adho ca tiriyañca, asambādhaṃ averamasapattaṃ. Tiṭṭhañcaraṃ nisinno vā, sayāno yāvatāssa vitamiddho, etaṃ satiṃ adhiṭṭheyya, brahmametaṃ vihāramidhamāhu. Diṭṭhiñcānupagamma sīlavā, dassanena sampanno, Kāmesu vineyya gedhaṃ, na hi jātu gabbhaseyyaṃ punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassā. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Yaṃ dunnimittaṃ avamaṅgalañca yo cāmanāpo sakuṇassa saddo, pāpaggaho dussupinaṃ akantaṃ buddhānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo, pāpaggaho dussupinaṃ akantaṃ dhammānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo, pāpaggaho dussupinaṃ akantaṃ saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā hontu sabbepi pāṇino. Dukkhappattā သဲဥလှိုဏ်လဲ မီးပူဆွဲမျှ အမြဲလောင်တောက် ဆင်းရဲခြင်းသို့ ရောက်နေကြကုန်သော sabbepi အလုံးစုံသည်ဖြစ်ကုန်သော pāṇino သတ္တဝါတို့သည် niddukkhā ca သဲဥလှိုဏ်လဲ မီးပူဆွဲမျှ အမြဲလောင်တောက် ဆင်းရဲခြင်းသို့ မရောက်ကြကုန်သည်လေ hontu ဖြစ်ကြပါစေကုန်သတည်း။ Bhayappattā ဘေးဥပဒ်တွေ ဆိုက်ရောက်နေကြကုန်သော sabbepi အလုံးစုံသည်ဖြစ်ကုန်သော pāṇino သတ္တဝါတို့သည် nibbhayā ca ဘေးဥပဒ်တွေ ကင်းငြိမ်းကြကုန်သည်လေ hontu ဖြစ်ကြပါစေကုန်သတည်း။ Sokappattā စိုးရိမ်သောကရောက်နေကြကုန်သော sabbepi အလုံးစုံသည်ဖြစ်ကုန်သော pāṇino သတ္တဝါတို့သည် nissokā ca စိုးရိမ်ခြင်းကင်းကြကုန်သည်လေ hontu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. တဲ တုမ္ဟာကံ မဟာပဋ္ဌာန်း ပစ္စယနိဋ္ဌေတ ပါဠိတော်နှင့် မေတ္တာတော်ကမ္မဋ္ဌာန်းများကို နာယူကြည်ညိုနေကြကုန်သော သူတော်ကောင်းတို့အား sabbamaṅgalaṃ လုံးစုံများစွာ ကျက်သရေမင်္ဂလာပေါင်းသည် bhavatu ဖြစ်ပါစေသတည်း။ Sabbadevatā လုံးစုံကုန်သော နတ်မြတ်နတ်ကောင်းနတ်အပေါင်းတို့သည် rakkhantu အမြဲတာဝရ ကျန်းမာလို့ချမ်းသာပြီး လုပ်စီးပွားကိုင်စီးပွားတိုးတက်သည်ဖြစ်၍ ဘေးဥပဒ်အန္တရာယ်ရန်သွယ်သွယ်လေး ကင်းဝေးရန် စောင့်ရှောက်ကြပါစေကုန်သတည်း။ Sabbabuddhānubhāvena လုံးစုံသောဘုရားရှင်တို့၏ တန်ခိုးတေဇောအာနုဘော်တော်ကြောင့် sadā ခပ်ခပ်သိမ်း sukhī ကိုယ်ရောစိတ်ပါ ကျန်းကျန်းမာမာ ချမ်းချမ်းသာသာရှိကြကုန်သည် bhavantu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. တဲ တုမ္ဟာကံ မဟာပဋ္ဌာန်း ပစ္စယနိဋ္ဌေတ ပါဠိတော်တရားတော်များနှင့် မေတ္တာတရားတော်များကို ရိုသေစွာကြည်ညိုနာယူနေကြကုန်သော သူတော်ကောင်းတို့အား sabbamaṅgalaṃ လုံးစုံများစွာ ကျက်သရေမင်္ဂလာပေါင်းသည် bhavatu ဖြစ်ပါစေသတည်း။ Sabbadevatā လုံးစုံကုန်သော နတ်မြတ်နတ်ကောင်းနတ်အပေါင်းတို့သည် rakkhantu အမြဲတာဝရ ကျန်းမာလို့ချမ်းသာပြီး လုပ်စီးပွားကိုင်စီးပွားတိုးတက်သည်ဖြစ်၍ ဘေးဥပဒ်အန္တရာယ်ရန်သွယ်သွယ်လေး ကင်းဝေးရန် စောင့်ရှောက်ကြပါစေကုန်သတည်း။ Sabbadhammānubhāvena အလုံးစုံသောတရားတော်တို့၏ တန်ခိုးတေဇောအာနုဘော်တော်ကြောင့် သဒ္ဓါ ခပ်ခပ်သိမ်း သုခံ ကိုယ်ရောစိတ်ပါ ကျန်းကျန်းမာမာ ချမ်းချမ်းသာသာ ရှိကြကုန်သည်၊ ဘဝန္တု ဖြစ်ကြပါစေကုန်သတည်း။ Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. တဲတုမ်မာကံ မဟာပဋ္ဌာန်း ပစ္စယ မေတ္တေသာ ပါဠိတော်နှင့် မေတ္တာတော် တရားတော်များကို ရိုသေစွာ ကြည်ညိုနေကြကုန်သော သူတော်ကောင်းတို့အား sabbamaṅgalaṃ လုံးစုံများစွာ ကျက်သရေမင်္ဂလာပေါင်းသည် ဘဝတု ဖြစ်ပါစေသတည်း။ Sabbadevatā အလုံးစုံကုန်သော နတ်မြတ်နတ်ကောင်း နတ်အပေါင်းတို့သည် rakkhantu အမြဲထာဝရ ကျန်းမာလို့ချမ်းသာပြီး လုပ်စီးပွားကိုင်စီးပွား တိုးတက်သည်ဖြစ်၍ ဘေးဥပဒ်အန္တရာယ် ရန်သွယ်သွယ်တွေ ကင်းဝေးရန် စောင့်ရှောက်ကြပါစေကုန်သတည်း။ Sabbasaṅghānubhāvena လုံးစုံသော သံဃာတော်များအပေါင်း အရှင်ကောင်းတို့၏ တန်ခိုးတည်သော အာနုဘော်တော်ကြောင့် sadā ခပ်ခပ်သိမ်း သုခံ ကိုယ်ရောစိတ်ပါ ကျန်းကျန်းမာမာ ချမ်းချမ်းသာသာ ရှိကြကုန်သည် ဘဝန္တု ဖြစ်ကြပါစေကုန်သတည်း။ Mātāpitu ācariyā ñātisamūhā upāsaka upāsikā catupaccayadāyakā amhākaṃ catupaccayadāyakā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhasampattito mā vigacchantu, kammassakā. Mātāpitu ācariyā မိခင်ဖခင် ဆရာသခင် ကျေးဇူးရှင်တို့သည် ñātisamūhā ဆွေမျိုးသားချင်းအပေါင်းတို့သည် upāsaka ဒါယကာတို့သည် upāsikā ဒါယိကာမတို့သည် catupaccayadāyakā ဆွမ်းသင်္ကန်း ကျောင်းဆေး ပစ္စည်းလေးပါး ဒါယကာတို့သည် amhākaṃ ငါတို့၏ catupaccayadāyakā ဆွမ်းသင်္ကန်း ကျောင်းဆေး ပစ္စည်းလေးပါး ဒါယကာတို့သည် averā ကိုယ်တွင်းကိုယ်ပ ရန်မရှိကြကုန်သည် hontu ဖြစ်ကြပါစေကုန်သတည်း။ Abyāpajjhā စိုးရိမ်သောက ဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ Anīghā ဆင်းရဲဒုက္ခမရှိကြကုန်သည် hontu ဖြစ်ကြပါစေကုန်သတည်း။ Sukhī ကိုယ်စိတ်နှစ်ဖြာ ကျန်းမာလို့ချမ်းသာခြင်းရှိလျက် attānaṃ ခန္ဓာကိုယ် အတ္တဘောကို pariharantu အသက်ရှည်အောင် ရွက်ဆောင်နိုင်ကြပါစေကုန်သတည်း။ Dukkhā ဆင်းရဲဒုက္ခမှ muccantu လွတ်ကင်းကြပါစေကုန်သတည်း။ Yathāladdhasampattito အကြင်အကြင် ရသင့်ရထိုက်တဲ့ စည်းစိမ်ချမ်းသာဥစ္စာမှ mā vigacchantu မလွတ်ကင်းကြပါစေကုန်သတည်း။ Kammassakā ကံသာလျှင် ကိုယ်ပိုင်ဥစ္စာရှိကြပေကုန်၏။ Bhummaṭṭha devatā, rukkhaṭṭha devatā, ākāsaṭṭha devatā, ārakkhaka devatā, averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhasampattito mā vigacchantu, kammassakā. Bhummaṭṭha devatā မြေ၌တည်သောနတ်တို့သည်၊ rukkhaṭṭha devatā သစ်ပင်၌တည်သောနတ်တို့သည်၊ ārakkhaka devatā အစောင့်အရှောက်နတ်တို့သည်၊ ākāsaṭṭha devatā ကောင်းကင်၌တည်သောနတ်၊ averā ကိုယ်တွင်းကိုယ်ပ ရန်မရှိကြကုန်သည် hontu ဖြစ်ကြပါစေကုန်သတည်း။ Abyāpajjhā စိုးရိမ်သောက ဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ Anīghā ဆင်းရဲဒုက္ခမရှိကြကုန်သည် hontu ဖြစ်ကြပါစေကုန်သတည်း။ Sukhī ကိုယ်စိတ်နှစ်ဖြာ ကျန်းမာလို့ချမ်းသာခြင်းရှိလျက် attānaṃ ခန္ဓာကိုယ် အတ္တဘောကို pariharantu အသက်ရှည်အောင် ရွက်ဆောင်နိုင်ကြပါစေကုန်သတည်း။ Dukkhā ဆင်းရဲဒုက္ခမှ muccantu လွတ်ကင်းကြပါစေကုန်သတည်း။ Yathāladdhasampattito အကြင်အကြင် ရသင့်ရထိုက်တဲ့ စည်းစိမ်ချမ်းသာဥစ္စာမှ mā vigacchantu မလွတ်ကင်းကြပါစေကုန်သတည်း။ Kammassakā ကံသာလျှင် ကိုယ်ပိုင်ဥစ္စာရှိကြပေကုန်၏။ Puratthimāya disāya pacchimāya disāya uttarāya disāya dakkhiṇāya disāya. Puratthimāya anudisāya pacchimāya anudisāya uttarāya anudisāya dakkhiṇāya anudisāya heṭṭhimāya disāya uparimāya disāya. Sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabbe itthiyo sabbe purisā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muccantu, yathāladdhasampattito mā vigacchantu, kammassakā. Puratthimāya disāya အရှေ့အရပ်မျက်နှာ၌ puratthimāyanudisāya အရှေ့တောင်ထောင့်အရပ်မျက်နှာ၌ dakkhiṇāya disāya တောင်အရပ်မျက်နှာ၌ dakkhiṇāyanudisāya အနောက်တောင်ထောင့်အရပ်မျက်နှာ၌ pacchimāya disāya အနောက်အရပ်မျက်နှာ၌ pacchimāyanudisāya အနောက်မြောက်ထောင့်အရပ်မျက်နှာ၌ uttarāya disāya မြောက်အရပ်မျက်နှာ၌ uttarāyanudisāya အရှေ့မြောက်ထောင့်အရပ်မျက်နှာ၌ heṭṭhimāya disāya အောက်အရပ်မျက်နှာ၌ uparimāya disāya အထက်အရပ်မျက်နှာ၌ sabbe အလုံးစုံကုန်သော sattā သတ္တဝါတို့သည် sabbe အလုံးစုံကုန်သော pāṇā အသက်ရှိသူတို့သည် sabbe အလုံးစုံကုန်သော bhūtā ဖြစ်နေသူတို့သည် sabbe အလုံးစုံကုန်သော puggalā ပုဂ္ဂိုလ်တို့သည် sabbe အလုံးစုံကုန်သော attabhāvapariyāpannā အတ္တဘော၌အကျုံးဝင်သူတို့သည် sabbā အလုံးစုံကုန်သော itthiyo မိန်းမတို့သည် sabbe အလုံးစုံကုန်သော purisā ယောက်ျားတို့သည် sabbe အလုံးစုံကုန်သော ariyā ariyā တို့သည် sabbe အလုံးစုံကုန်သော anariyā ပုထုဇဉ်တို့သည် sabbe အလုံးစုံကုန်သော devā နတ်တို့သည် sabbe အလုံးစုံကုန်သော manussā လူတို့သည် sabbe အလုံးစုံကုန်သော vinipātikā အပါယ်လေးဘုံသားတို့သည် averā ကိုယ်တွင်းကိုယ်ပါရန်မရှိကြကုန်သည် hontu ဖြစ်ကြပါစေကုန်သတည်း။ Abyāpajjhā စိုးရိမ်သောကဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ Anīghā ဆင်းရဲဒုက္ခမရှိကြကုန်သည် hontu ဖြစ်ကြပါစေကုန်သတည်း။ Sukhī ကိုယ်စိတ်နှစ်ဖြာကျန်းမာလို့ချမ်းသာခြင်းရှိလျက် attānaṃ ခန္ဓာကိုယ်အတ္တဘောကို pariharantu အသက်ရှည်အောင်ရွက်ဆောင်နိုင်ကြပါစေကုန်သတည်း။ Dukkhā ဆင်းရဲဒုက္ခမှ muccantu လွတ်ကင်းကြပါစေကုန်သတည်း။ Yathāladdhasampattito အကြင်အကြင်ရသင့်ရထိုက်တဲ့စည်းစိမ်ချမ်းသာဥစ္စာမှ mā vigacchantu မလွတ်ကင်းကြပါစေကုန်သတည်း။ Kammassakā ကံသာလျှင်ကိုယ်ပိုင်ဥစ္စာရှိကြပေကုန်၏။ Uddhaṃ yāva pubbakarissa yāva vīthito samantā cakkavāḷesu ye sattā pathavīsarā abyāpajjhā niverā ca niddukkhā cānupaddavā. Uddhaṃ အထက်၌ yāva pubbakarissa ပုဗ္ဗတိုင်အောင် adho အောက်၌ yāva vīthito ဝီစိတိုင်အောင် samantā ဤစကြဝဠာ၏ တဝန်းကျင်မှ cakkavāḷesu တစ်သောင်းသောစကြဝဠာတို့၌ pathavīsarā မြေ၌ကျက်စားနေကြကုန်သော ye sattā အကြင်သတ္တဝါတို့သည် adhissanti ရှိကြပေကုန်၏။ Te sattā ထိုမြေ၌ကျက်စားနေကြကုန်သောသတ္တဝါတို့သည် abyāpajjhā စိုးရိမ်သောကဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ Niverā ca ကိုယ်တွင်းကိုယ်ပါရန်မရှိကြကုန်သည် hontu ဖြစ်ကြပါစေကုန်သတည်း။ Niddukkhā ca ဆင်းရဲဒုက္ခမရှိကြကုန်သည် hontu ဖြစ်ကြပါစေကုန်သတည်း။ Nupaddavā ဥပဒ္ဒဝေါမရှိကြကုန်သည် hontu ဖြစ်ကြပါစေကုန်သတည်း။ Uddhaṃ yāva pubbakarissa adho yāva vīthito samantā cakkavāḷesu ye sattā udakesarā abyāpajjhā niverā ca niddukkhā cānupaddavā. Uddhaṃ အထက်၌ yāva pubbakarissa ပုဗ္ဗတိုင်အောင် adho အောက်၌ yāva vīthito ဝီစိတိုင်အောင် samantā ဤစကြဝဠာ၏ တဝန်းကျင်မှ cakkavāḷesu တစ်သောင်းသောစကြဝဠာတို့၌ udakesarā ရေ၌ကျက်စားနေကြကုန်သော ye sattā အကြင်သတ္တဝါတို့သည် adhissanti ရှိကြပေကုန်၏။ Te sattā ထိုရေ၌ကျက်စားနေကြကုန်သောသတ္တဝါတို့သည် abyāpajjhā စိုးရိမ်သောကဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ Niverā ca ကိုယ်တွင်းကိုယ်ပါရန်မရှိကြကုန်သည် hontu ဖြစ်ကြပါစေကုန်သတည်း။ Niddukkhā ca ဆင်းရဲဒုက္ခမရှိကြကုန်သည် hontu ဖြစ်ကြပါစေကုန်သတည်း။ Nupaddavā ဥပဒ္ဒဝေါမရှိကြကုန်သည် hontu ဖြစ်ကြပါစေကုန်သတည်း။ Uddhaṃ yāva pubbakarissa adho yāva vīthito samantā cakkavāḷesu ye sattā ākāsesarā abyāpajjhā niverā ca niddukkhā cānupaddavā. Uddhaṃ အထက်၌ yāva pubbakarissa ပုဗ္ဗတိုင်အောင် adho အောက်၌ yāva vīthito ဝီစိတိုင်အောင် samantā ဤစကြဝဠာ၏ တဝန်းကျင်မှ cakkavāḷesu တစ်သောင်းသောစကြဝဠာတို့၌ ākāsesarā ကောင်းကင်၌ကျက်စားနေကြကုန်သော ye sattā အကြင်သတ္တဝါတို့သည် adhissanti ရှိကြပေကုန်၏။ Te sattā ထိုကောင်းကင်၌ကျက်စားနေကြကုန်သောသတ္တဝါတို့သည် abyāpajjhā စိုးရိမ်သောကဗျာပါဒမရှိကြကုန်သည် hontu ဖြစ်ကြပါစေကုန်သတည်း။ နိဝေဒာ ဇာကိုယ်တွင်းကိုယ်ပိုင် ရန်မရှိကြကုန်သည်လီ ဟောန္တု ဖြစ်ကြပါစေကုန်သတည်း။ နိဒုက္ခာ ဇာ ဆင်းရဲဒုက္ခမရှိကြကုန်သည်လီ ဟောန္တု ဖြစ်ကြပါစေကုန်သတည်း။ နုပဒ္ဒဝါ ဥပဒ္ဒဝေါမရှိကြကုန်သည်လီ ဟောန္တု ဖြစ်ကြပါစေကုန်သတည်း။ ယံ ဘတ္တံ ကုသလံ တဿ အာနုဘာဝေန ပာဏိနော သဗ္ဗေ သဒ္ဓမ္မရဇဿ ညတ်တွာ ဓမ္မံ သုခာဝဟံ ပာပုဏ္ဏန္တု ဝိသုဒ္ဓာယ သုခာယ ပဋိပတ်တိယျာ အသောကမနုပါယာသံ နိဗ္ဗာနံ သုခမုတ္တမံ စတိရံ တိဋ္ဌတု သဒ္ဓမ္မော ဓမ္မေ ဟောန္တု သဂါရဝါ သဗ္ဗေပီ သဒ္ဓါကာလေန သမ္မာ ဒေဝော ပဝဿတု ယထာ ရက္ခိန္ဒု ပေါရာဏ သု ရာဇာနော တထေဝိမံ ရာဇာ ရက္ခတု ဓမ္မေန အတ္တနော ဝ ပဇံ ပဇံ မယာ ငါသည် ယံ ကုသလံ အကျင့် တိဟိတ်ဥက္က မြတ်သောကုသိုလ်သို့ ဘတ္တံ ရောက်သင့်ရောက်အပ် ရောက်ထိုက်ပါပြီ။ တဿ ကုသလဿ ထိုသို့ နေ့စဉ်နေ့တိုင်း ပဋ္ဌံ ပစ္စယုဒ္ဒေသ 24 ကြိမ် ပဋ္ဌံ ပစ္စယနိဒ္ဒေသ 24 ကြိမ် ပရိတ်တော် 11 တန်းနှင့်တကွ မေတ္တာတော်ကမ္မဋ္ဌာန်း စည်းဖြန်းရသောကုသိုလ်၏ အာနုဘာဝေန အာနုဘော်တော်အားဖြင့် သဗ္ဗေ အလုံးစုံကုန်သော ပာဏိနော သတ္တဝါတို့သည် သဒ္ဓမ္မရာဇဿ တရားမင်းဘုရား၏ သုခာဝဟံ လူချမ်းသာ နတ်ချမ်းသာ နိဗ္ဗာန်ချမ်းသာကို ဆောင်တတ်သော ဓမ္မံ တရားတော်ကို ညတ်တွာ သိ၍ ဝိသုဒ္ဓာယ အထူးသဖြင့် စင်ကြယ်သော သုခာယ ငြိုငြင်မှုမရှိ ချမ်းသာစွာသော ပဋိပတ်တိယျာ အကျင့်ဖြင့် အသောကံ စိုးရိမ်ခြင်းမရှိသော အနုပါယသံ ဥပါယာသကင်းသော ဥတ္တမံ မြတ်သော သုခံ ချမ်းသာတကားတို့ထက် လွန်ကဲသောချမ်းသာဖြစ်သော နိဗ္ဗာနံ နိဗ္ဗာန်သို့ ပာပုဏ္ဏန္တု ရောက်ပါစေကုန်သတည်း။ သဒ္ဓမ္မော သူတော်ကောင်းတရားသည် စတိရံ စတိရံ ကာလံ ယနေ့မှစ 5000 ရှည်ကြာ ကာလပတ်လုံး တိဋ္ဌတု တည်ပါစေသတည်း။ သဗ္ဗေပီ အလုံးစုံလီဖြစ်ကုန်သော ပာဏိနော သတ္တဝါတို့သည် ဓမ္မေ တရားတော်၌ သဂါရဝါ ရိုသေခြင်း ကိုင်ညိုခြင်းရှိကြကုန်သည် ဟောန္တု ဖြစ်ကြပါစေကုန်သတည်း။ ကာလေန လုပ်ချိန်ဆောင်ချိန် သင့်တော်လျောက်ပတ်သောအခါ၌ သမ္မာ ကောင်းစွာ ဒေဝော မိုးမင်းသည် ပဝဿတု ရွာပါစေသတည်း။ ပေါရာဏ ရှေး၌ဖြစ်ကုန်သော သု ရာဇာနော ရေမြေထိန်းကျောင်း မင်းကောင်းမင်းမြတ်တို့သည် ပဇံ သတ္တဝါပေါင်းကို ရက္ခိန္တု ရထားစောင့်ပုံ၏သို့ တထေဝ ထိုတူသာလျှင် ရာဇာ သိကြား အသုရာ သာသနာစောင့်တတ် သီရိ နတ်ဟု လေးမြတ် ကိုယ်စား တို့မင်းဖျားသည် အတ္တနော ကိုယ်တော်၏ ပဇံ ရင်သွေးတော်စစ် သားတော်ချစ်ကို ရက္ခတု ဣဝ စောင့်၏သို့ ဣမံ ပဇံ ဣတိ သတ္တဝါပေါင်းကိုလည်းပင် ဓမ္မေန တရားသဖြင့် ရက္ခတု စောင့်ရှောက်ပါစေသတည်း။ အမျှ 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 သူတော်ကောင်းသူမြတ်လောင်းတို့ ပို့သသောမေတ္တာနှင့် ပေးဝေသောကုသိုလ်ကောင်းမှု အလုံးစုံတို့၏ အဖို့ဘာဂကို အကျွန်ုပ်ကိုယ်တိုင် အမျှခံယူပါ၏။ သာဓု သာဓု သာဓု။ Purisadammasārathi satthā devamanussānaṃ buddho bhagavā. သော ဘဂဝါ ထိုရွှေဘုန်းတော်သခင် ရှင်တော်မြတ်ဘုရားသည် ဣတိပိ ဣမိန စကာရဏေန 1500 ကိလေသာတို့ ဝါသနာတလီ အထုံငွေ့များ မငွေ့မရိပ် ဝင်းဝင်းဖိတ်သို့ ရွှေစိတ်ပြန်သင်း လွန်သန့်ရှင်း၍ မင်းမင်းပြည်သူ ကြည်ဖြူကောရော အလိုတော်မှန် ပူဇော်ကို ခံယူတော်မူထိုက်သော ဤအကြောင်းကြောင့်လီ။ အရဟံ အရဟံဟူသော ဂုဏ်တော်ကြီးဖြင့် အံချီ၍ မကုန် ဗြဟ္မဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင် ရှင်တော်မြတ်ဘုရားသည် ဣတိပိ ဣမိန စကာရဏေန သဗ္ဗညံ အားစွမ်းပကားဖြင့် မြာ သင်္ခါရဝိကာရနှင့် လက္ခဏာပညတ် နိဗ္ဗာန်တဟု ငါးရပ်သိရန် ဉာဏ်ရတံကို ဖောက်ပြန်မရှိ ကိုယ်တော်တိုင် သိတော်မူတတ်သော ဤအကြောင်းကြောင့်လီ။ သမ္မာသမ္ဗုဒ္ဓော သမ္မာသမ္ဗုဒ္ဓဟူသော ဂုဏ်တော်ကြီးဖြင့် အန်ချစ်မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား အထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena သုံးပါးရှစ်ပါးနှစ်မျိုးအားဖြင့် ဟောထားပညာဉာဏ်ဝိဇ္ဇာတည်း နိဗ္ဗာန်ထံ မြတ်ရပ်သို့ ဆိုက်ကပ်ရန်ဖြင့် အမှန်သင့်သည် အကျင့်စရဏ 15 ဝါနှင့်တကွ ဥပ်သုံးပြည့်စုံတော်မူသော အကြောင်းကြောင့်လီ။ Vijjācaraṇasampanno ဝိဇ္ဇာစရဏသမ္ပန္နဟူသော ဂုဏ်တော်ကြီးဖြင့် အန်ချစ်မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena ဒီပင်္ဂရာထွတ်ချမ်းသနင်း ခြေတော်ရင်း မဟာမန်းကင်းသီရိဗောဓိမဏ္ဍိုင် ခန်းဝပိုင်အောင် ဆယ်ခိုင်ပါရမီ စုံပြည့်ညီလျက် သုံးလီဘဝများသတ္တ၏ သုခစီးပွားကျင့်သောအားဖြင့် မိုက်မှားအယူမိစ္ဆာဟူကား ဆံမြူတစိမကပ်ညီဘဲ သတိသမ္ပဇဉ်မပြတ်ရှင်လျက် သဗ္ဗညံတော်ရကြောင်းလျော်၍ ကြွတော်မူခဲ့သော ဤအကြောင်းကြောင့်လီ။ သုဂတော သုဂရဟူသော ဂုဏ်တော်ကြီးဖြင့် အန်ချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena သတ္တောဂသသင်္ခါရဟု လောကသုံးဘုံအလုံးစုံကို အာရုံထင်စွာပိုင်းခြားကာဖြင့် ကောင်းစွာဂုဏ်ဆင်းသိမြင်တော်မူသော ဤအကြောင်းကြောင့်လီ။ လောကဝိဒု လောကဝိဒုဟူသော ဂုဏ်တော်ကြီးဖြင့် အန်ချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena ဆုံးမသင့်ရန်သတ္တဝါမှန်သော ခြောက်တန်လျှင်ခြောက် မြောက်တန်မြောက်၍ အောက်အောက်ထက်ကုန် စင်စင်ဆုံးဖို့ ဘုံဘုံသင်ပေး အစဉ်ပေးလျက် ယဉ်ကျေးလျောင်းသွေးဆောင် ဆုံးမတော်မူတတ်သော ဤအကြောင်းကြောင့်လီ။ Anuttaro purisadammasārathi အနုတ္တရောပုရိသဓမ္မသာရထိဟူသော ဂုဏ်တော်ကြီးဖြင့် အန်ချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena သတ္တဝါဟောကုန်သည်ကျော်သည် ဖောင်းလောငယ်သားနောက်ပါများကို ရေရှားဘေးခခန္ဓာရမှာ ခေမမြည်ငူထုတ်ကယ်ယူသူ ထိုထုတစည်းခဲယဉ်းပေသည် ဇာတိဇရာမရဏဟု ကန္တာရကျမ်းခရီးလမ်းမှာ ရွှေနန်းမြည်ငူပြည်နေဖို့သို့ နတ်လူဗြဟ္မာသတ္တဝါကို ကောင်းစွာဆောင်ယူကယ်တင်တော်မူတတ်သော ဤအကြောင်းကြောင့်လီ။ Satthā devamanussānaṃ သတ္တာဒေဝမနုဿာနဟူသော ဂုဏ်တော်ကြီးဖြင့် အန်ချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ Yo bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi iminā sakkāraṇena ဒုက္ခသမုဒယနိရောဓနှင့် မဂ္ဂမည်သာလေးသစ္စာကို ဦးစွာပိုင်ပိုင်သိမြင်နိုင်၍ သုံးဆိုင်ဝေနေများဖို့ခြေကို မသွေအတူ သိစေတော်မူနိုင်သော အကြောင်းကြောင့်လီ။ ဗုဒ္ဓော ဗုဒ္ဓဟူသော ဂုဏ်တော်ကြီးဖြင့် အံခြည်၍ မကုန် ဗြဟ္မဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ သော ဘဂဝါ ထိုရွှေဘုန်းတော်သခင် ရှင်တော်မြတ်ဘုရားသည် ဣတိပိ ဣမိန စကာရဏေန အနုမြူသဖွယ် ပျောက်ကွယ်သိမ်မွေ့ မမြင်တွေ့အောင် ရုပ်ဆောင်ဖန်ဆင်းနိုင်သော အဏိမာဘုန်းတော် စိတ်၏အလှ ကောင်းကင်ဖျား၌ ပေါ်ပါလျင် မြန်ဆန်ပျံကြွသွားနိုင်သော လင်္ဂိမာဘုန်းတော် ကိုယ်တော်သဏ္ဌာန် ပုံဟန်တိုင်းညာ မနိုင်အားဘူး ကြီးမားလေအောင် ရုပ်ဆောင်ဖန်ဆင်းနိုင်သော မဟိမာဘုန်းတော် စိတာကွယ်ကာမရှိပါဘဲ လိုရာတိုင်းပေါက် တခဏလောက်ဖြင့် ကြွရောက်နိုင်သော ပတ်တီဘုန်းတော် အဆင့်အတန်တန် ဘုန်းသဏ္ဌာန်ကို စီမံဖန်တီး တခဏတည်းဖြင့် ပြီးစီးနိုင်သော ပါကမ္မဘုန်းတော် ကိုယ်တော်မြတ်၏စိတ်ဓာတ်တော်မှာ စား၍မကြွင်း လူနတ်မင်းကို ပိုင်နှင့်အုပ်စိုးလွှမ်းမိုးနိုင်သော ဣတိဒဘုန်းတော် သမ္မာပဇ္ဇာပညာကို ဝင်စားလိုက တခဏချင်းပိုင် ဝင်စားနိုင်သော ဝတိဒဘုန်းတော် ကိစ္စတခု ပြုစုတုန်းပင် ပြီးဆုံးခြင်းသော စောလျင်မသွေ ပြီးဆုံးစေနိုင်သော ယထာကာမဝတိကဘုန်းတော် ရှစ်ဘုံအပြားဤသောအဖြစ် ထင်ရှားလေပြီ ဣတရိယဘုန်းတော် ကိလေသာရန် ပယ်ဖြတ်လမ်းဖို့ ကိလေသာရန် ပယ်ဖြတ်လမ်းဖို့ နိဗ္ဗာန်ဖိုးမှ ကိုးချက်အပြား လောကုတ္တရာတရားတည်းဟူသော ဓမ္မဘုန်းတော် ဟုတ်တိုင်းမှန်စွာ ဖြစ်ပေါ်လာ၍ ကမ္ဘာတိုက်ပေါင်း သောင်းလောကရ ပဲ့တင်ထက်မြ နှံ့စပ်သတြင်းကျော်စောခြင်းဟူသော ရသဘုန်းတော် ရွှေမျက်နှာတော် လက်ခြေတော်မှာ စား၍မကြွင်း ပင်လုံးဝင်သည် ပန်းမင်းအနီ ကျက်သရေမင်္ဂလာ စုဝေးကာဖြင့် လွန်စွာတင့်တယ် သပ္ပရောမူသော သီရိဘုန်းတော် အလိုတော်အတိုင်း တောင်းတတိုင်းပင် မစွမ်းမတွ ပြီးစီးရသည့် ကာမဘုန်းတော် တလောကလုံး ညိုယုံကိုးစား အားထားဖို့ရာ လွန်စွာကြိုးကုပ် အားထုတ်တော်မူသော ပယတ္တဘုန်းတော် ဤခြောက်ဖော်ဂုဏ် ဘုန်းတော်ဟုနှင့် ပြည့်စုံတော်မူသော ဤအကြောင်းကြောင့်လီ။ ဘဂဝါ ဘဂဝါဟူသော ဂုဏ်တော်ကြီးဖြင့် အံခြည်၍ မကုန်ဗြဟ္မဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။ ဧဝံ နဝဟိ ဂုဏေဟိ လောကံဟိ ကိတ္တိဗျာပိတံ အာတုလံ ဓမ္မရာဇာနံ ဝန္ဒာမိ တိဟိ သာဒရံ။ ဧဝံ နဝဟိ ဂုဏေဟိ လောကံဟိ ကိတ္တိဗျာပိတံ အာတုလံ ဓမ္မရာဇာနံ ဝန္ဒာမိ တိဟိ သာဒရံ။ ဧဝံ နဝဟိ ဂုဏေဟိ ဤအရဟတ္တာ စလာသည့် ကိုးဖြာသော ဂုဏ်တော်တို့ဖြင့် လောကံဟိ ဘဝဆုံးအောင် ဘုံသုံးဆောင်၌ ကိတ္တိဗျာပိတံ သိမ့်သိမ့်တုံက ပဲ့တင်ထက်မြ နှံ့စပ်ကျော်စောတော်မူထသော အာတုလံ သီလခေါင်နှင့် သမာဓိနှင့် ကြည်ပြီး သင်္ညာလွန်ကဲသာ၍ ပြိုင်လာနိုင်သူ အတူလီရှိတော်မမူထသော ဓမ္မရာဇာနံ သုံးပေါင်းမကိုက် သုံးထိုက်သရဖူ သုံးလူသင်္ချေ ဓမ္မရထွတ်ထား ရှင်တော်မြတ်ဘုရားကို တိဟိ လောဧဇလီ နှုတ်သံချီ၍ ရွှင်ကြည်မနော သုံးပါးသော ဒွါရတို့ဖြင့် သာဒရံ လေးမြတ်ကြည်ညိုရိုသေခြင်းရှိသည်ဖြစ်၍ Vandāmi ဂုဏ်တော်ထုံးမွန်း ဘုန်းတော်မှန်လျက် ချီးမွမ်းထော မနာပနာညွတ်ကြိုး လက်ဆုံးမူ၍ ရှိခိုးကြောပါ၏ဘုရား။ Dhammattandayaraṇāgehi devasanghe sudesakamṃ anantanāyapaṭṭhānaṃ buddhaṃ vandāma ādaraṃ. Yaraṇāgehi စတုတ္ထသတ္တဌာနတွင်ခေါ် ရွှေကျောင်းတော်၌ Dhammattandam အဘိဓမ္မာခုနစ်ကျမ်း လွန်တင်ဆန်းသည့် ရွှေကျောင်းတော်မြတ်ကို သဗ္ဗညုတဗုဒ္ဓဓာတ်ဖြင့် 7 ရက်ပတ်လုံး မပြတ်သုံးသပ်တော်မူပါပေတတ်သော devasanghe မယ်တော်မိနတ်သား အမှုထား၍ ခစားရောက်လာသော စကာကဝါမ နတ်ဗြဟ္မာပေါင်း သူတော်ကောင်းတို့ကို anantanāyapaṭṭhānaṃ အဘိဓမ္မာခုနစ်ကျမ်း အဝင်ပါ မဟာပကရဏတွင်ခေါ် အနန္တနယပဋ္ဌာန်းကျမ်းတော်ကြီးကို suresakaṃ နတ်တို့နေရာ ဝဋိစ္စမ ပန္ဓုကဗလများ ကျောက်ဖျာ၌ ဝါတွင်း 3 လ ခါသမယဝယ် မြွက်အထုတ်ဖော်ဟောကြားတော်မူပါပေတတ်သော buddhaṃ သဗ္ဗညုတဂုဏ် ကိုယ်လုံးခြုံသည့် လုံးစုံသတ္တဝါ နတ်ဗြဟ္မာပေါင်းတို့ထက် တူဘက်ပြိုင်ကင်း တရားမင်းဖြစ်တော်မူသော မြတ်စွာဘုရားကို mayaṃ တရားဟောတရားနာ ဖြစ်ကြကုန်သော တပည့်တော်တို့သည် ādaraṃ ကာယဝစီမနတိသုံးရပ်တို့ဖြင့် မပြတ်အစဉ် အလွန်ကြည်လင်ရိုသေစွာ vandāma သာသနာတော် အရှိခန့်၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန်ကြည်နူး၍ ရှိခိုးဖူးမြော်လိုက်ကြပါကုန်၏ အရှင်ဘုရား။ Savanāraṃsitavantaṃ cakkavāḷaparamparāṃ yā